ଏହି ଫିଲ୍ମର କାହାଣୀଟି ଜେସିକା ଆଉ ଜେରାଟ ନାମକ ଏକ କପୁଲଙ୍କ ଉପରେ ଆଧାରିତ, ଯେଉଁମାନେ ବିଭିନ୍ନ ଉପାୟରେ ଗପାଗପ କରିବା ପାଇଁ ଏକ ଶୂନଶାନ ସ୍ଥାନକୁ ଯାଆନ୍ତି ଆଉ ସେମାନେ ସେଠାରେ ଗପାଗପ କରିପାରନ୍ତି କି ନାହିଁ ଏହି ଭିଡ଼ିଓର ଏକ୍ସପ୍ଲେନେସନ୍ ମାଧ୍ୟମରେ ଆପଣ ଜାଣିପାରିବେ। ତେଣୁ ଭିଡ଼ିଓକୁ ଶେଷ ପର୍ଯ୍ୟନ୍ତ ଦେଖନ୍ତୁ। ନମସ୍କାର ଫ୍ରେଣ୍ଡସ୍, ଆଜି ମୁଁ ଯେଉଁ ଫିଲ୍ମକୁ ଏକ୍ସପ୍ଲେନ୍ କରିବାକୁ ଯାଉଛି ସେହି ଫିଲ୍ମର ନାମ ହେଲା ଜେରାଟ ଗେମ୍, ଯାହାକି 2017 ରିଲିଜ୍ ହୋଇଥିଲା। ଫିଲ୍ମର ଆରମ୍ଭରେ ଆମେ ଜେସି ଆଉ ଜେରାଟକୁ ଦେଖୁ। ଉଭୟ ବ୍ୟାଗ୍ ଗୁଡ଼ିକ ପ୍ୟାକ୍ କରି କୌଣସି ଏକ ଜାଗାକୁ ଯିବା ପାଇଁ ଚାହୁଁଥିଲେ। ବାସ୍ତବରେ ତାଙ୍କର ମ୍ୟାରେଜ୍ ଲାଇଫ୍ ଭଲ ଚାଲୁନଥିଲା, ତେଣୁ ସେମାନେ ଏକ ଶୂନଶାନ ଜାଗାକୁ ଯାଇ କ୍ୱାଲିଟି ଟାଇମ୍ ବିତେଇବା ପାଇଁ ଚାହୁଁଥିଲେ। ଏମିତିରେ ଏକ ଶୂନଶାନ ଜାଗାରେ ଜେରାଟର ଏକ ଆଉଟ୍ ହାଉସ୍ ମଧ୍ୟ ଥାଏ। ପ୍ୟାକିଂ କରିବା ବେଳେ ଜେରାଟକୁ ଦେଖୁ, ଯିଏକି ଡ୍ରେସ୍ ପ୍ୟାକ୍ କରିବା ସହିତ ବ୍ୟାଗ୍ରେ ଏକ ହ୍ୟାଣ୍ଡକପ୍ ମଧ୍ୟ ରଖୁଥିଲା। ଏହାପରେ ସେମାନେ ତାଙ୍କର ସମସ୍ତ ଜିନିଷ ନେଇ ଆଉଟ୍ ହାଉସ୍କୁ ବାହାରି ଯାଆନ୍ତି। ଯିବା ସମୟରେ ମଝି ରାସ୍ତାରେ ଜେସିକୁ ଏକ କୁକୁର ଦେଖାଯାଏ। କୁକୁରଟି ମରିଯାଇଥିବା ଜୀବର ମାଂସ ଖାଉଥାଏ। ଜେସିକୁ ସେହି କୁକୁରର ଗଳାର ବେଲ୍ଟକୁ ଦେଖେ ଆଉ ଭାବେ ତାର ମାଲିକ ତାକୁ ଜଙ୍ଗଲରେ ଛାଡ଼ି ଦେଇଛି। ଏହାପରେ ସେମାନେ ଦୁହେଁ ଜେରାଟର ଆଉଟ୍ ହାଉସ୍କୁ ପହଞ୍ଚିଯାଆନ୍ତି। ଜେସି ନାଇଟ୍ ଡ୍ରେସ୍ ପିନ୍ଧେ ଆଉ ସେ ବହୁତ ସୁନ୍ଦର ଦେଖାଯାଉଥିଲା। ଜେରାଟ ମଧ୍ୟ ରୋମାଣ୍ଟିକ ମୁଡ଼୍ରେ ଥିବା ପରି ଦେଖାଯାଉଥାଏ ଆଉ ସେ ଗ୍ଲାସରେ ପାଣି ନେଇ ବ୍ୟାଗ୍ର ଟାବ୍ଲେଟ୍ ଖାଏ, କାହିଁକି ନା ଆଜି ରାତି ସେ ଜେସିକୁ ଖୁସି କରିପାରିବ। ତାପରେ ସେ ଜେସି ପାଖକୁ ଆସେ ଆଉ ଜେସିର ଦୁଇ ହାତକୁ ନେଇ ବେଡ୍ ସହିତ ବାନ୍ଧିଦିଏ, କାରଣ ଜେରାଟର ଗୋଟେ ଇଚ୍ଛା ଥିଲା, ଜେସି ସହିତ ସେ ଜବରଦସ୍ତି ଗପାଗପ କରିବ ଆଉ ଜେସି ସାହାଯ୍ୟ ପାଇଁ ଜୋର ଜୋରରେ ଚିଲେଇବାକୁ ପଡ଼ିବ। ତାପରେ ଜେରାଟ ଜବରଦସ୍ତ ଗପାଗପ କରିବା ପାଇଁ ଚେଷ୍ଟା କରୁଛି ଆଉ ଜେରାଟ ଜେସିକୁ ଚିଲେଇବା ପାଇଁ କହୁଛି, କିନ୍ତୁ ଜେସିକୁ ଏମିତି କରିବା ଆଦୌ ଭଲ ଲାଗେ ନାହିଁ, ତେଣୁ ସେ ଜେରାଟକୁ ମନା କରିଦିଏ ଆଉ ଜେରାଟକୁ ହ୍ୟାଣ୍ଡକପ୍ ଖୋଲିବା ପାଇଁ କୁହେ। କିନ୍ତୁ ଏବେ ଜେରାଟ ଜେସି ଉପରେ ରାଗିଯାଏ, କାରଣ ସେ ତାର ଇଚ୍ଛାକୁ ପୁରା କରିବା ପାଇଁ ମନା କରୁଥିଲା। ଜେରାଟ ଜେସିକୁ କୁହେ, କେବେଠୁ ଆମର ସମ୍ପର୍କ ଭଲ ଚାଲୁନାହିଁ ଆଉ ଏବେ ମୁଁ ଏହାକୁ ଭଲ କରିବା ପାଇଁ ଚେଷ୍ଟା କରୁଛି, କିନ୍ତୁ ତୁମେ ମୋତେ ଏଥିରେ ସପୋର୍ଟ କରୁନାହଁ। ଜେରାଟ ଏସବୁ କହିବା ସମୟରେ ଜେରାଟକୁ ହଠାତ୍ ଆଟାଟାକ୍ ଆସେ ଆଉ ସେ ଜେସିର ଉପରେ ହିଁ ପଡ଼ିଯାଏ। ଜେସି ଜେରାଟକୁ ଉଠାଇବାକୁ ଚେଷ୍ଟା କରେ, ଯେହେତୁ ତାର ହାତ ବନ୍ଧା ଯାଇଛି, ତେଣୁ ସେ ତାକୁ ତାର ପାଦ ସାହାଯ୍ୟରେ ଉଠାଏ। ଜେରାଟ ମରିଯାଇଥିଲା, ତେଣୁ ତାର ବଡି ବେଡ୍ରୁ ତଳେ ପଡ଼ିଯାଏ। ଯେତେବେଳେ ଜେରାଟର ବଡି ତଳେ ଯାଇକି ପଡ଼େ, ତାର ମୁଣ୍ଡରୁ ରକ୍ତ ବାହାରିବା ଆରମ୍ଭ କରେ। ଏହା ଦେଖି ଜେସି ବୁଝିଯାଏ ଯେ ସେ ମରିଯାଇଛି, ତେଣୁ ସାହାଯ୍ୟ ପାଇଁ ଜେସି ଜୋର ଜୋରରେ ଚିତ୍କାର କରେ। ଏମିତିରେ ବି ସେମାନେ ଏକ ଶୂନଶାନ ଜାଗାରେ ଥିଲେ, ସେଥିପାଇଁ କେହି ମଧ୍ୟ ସେଠାରେ ସାହାଯ୍ୟ କରିବା ପାଇଁ ଆସନ୍ତି ନାହିଁ। କିଛି ସମୟ ପରେ ଜେସିକୁ କେହି ଜଣେ ଆସିବାର ଶବ୍ଦ ଶୁଣାଯାଏ। ଜେସି ଦେଖେ ସେହି କୁକୁର ଯାହାକୁ ସେ ଫିଲ୍ମର ଆରମ୍ଭରେ ଦେଖିଥିଲା। ତାପରେ କୁକୁର ପାହକୁ ଆସେ ଆଉ ମୃତ ଶରୀରର ମାଂସ ଖାଇବା ଆରମ୍ଭ କରେ। କିଛି ସମୟ ପରେ ଆମେ ଜେରାଟକୁ ଦେଖୁ, ଯିଏକି ଜୀବନ୍ତ ଜେସିର ସାମ୍ନାରେ ଛିଡ଼ା ହୋଇଛି। ଜେସିକୁ ଲାଗେ ତାର ଚେତା ଫେରି ଆସିଛି, କିନ୍ତୁ ଯେମିତି ସେ ବେଡ୍ ତଳେ ଦେଖେ ତ ତଳେ ଜେରାଟର ବଡି ଯେମିତିକୁ ସେମିତି ବି ଏବେ ବି ପଡ଼ି ରହିଛି। ଏହା ଦେଖି ଜେସି ବହୁତ ଡରିଯାଏ ଆଉ ତାକୁ ଲାଗେ ଯେ ଏହା ଜେରାଟର ଏକ ଭୂତ। ଏହାପରେ ଜେସି ସେ ତାର ନିଜର ରୂପକୁ ହିଁ ଦେଖେ। ତାପରେ ଭିଉସ୍କୁ ଜଣାପଡ଼େ ଏହି ଦୁଇ ଜଣ ଭୂତ ନୁହନ୍ତି, ବରଂ ଜେସିର ଇମାଜିନେସନ୍ ହୋଇଥାଏ, କାରଣ ସେ ଏଠାରେ ଏକୁଟିଆ ଥିବାରୁ ସେ ନିଜକୁ ଇମାଜିନ୍ କରିନେଉଥିଲା। ବହୁତ ସମୟ ପର୍ଯ୍ୟନ୍ତ ଏହିପରି ବନ୍ଧା ଅବସ୍ଥାରେ ପଡ଼ିଥିବା କାରଣରୁ ଜେସିକୁ ବହୁତ ଶୋଷ ଲାଗେ। ଇମାଜିନେରୀ ଜେସି କୁହେ, ତୁମ ଉପରେ ଗ୍ଲାସରେ ପାଣି ଅଛି, ତେଣୁ ଜେସି ନିଜର ହାତକୁ ଉପରକୁ ନେଇ ପାଣି ଉଠାଇ ପିଇବାକୁ ଚେଷ୍ଟା କରେ, କିନ୍ତୁ ତାର ହାତ ବନ୍ଧା ହୋଇଥିଲା ତେଣୁ ସେ ପାଣି ପିଇପାରେ ନାହିଁ। ପରେ ଡ୍ରେସ୍ରେ ସେ ପ୍ରାଇସ୍ ଟ୍ରାକୁ ବାହାର କରି ଷ୍ଟ୍ର ବନେଇ ପିଇ ନିଏ, ଯେହେତୁ କିଛି ଦିନ ହେବ ସେ କିଛି ଖାଇନଥିଲା, ତେଣୁ ସେ ବହୁତ ଦୁର୍ବଳ ହୋଇ ସେଠାରେ ବେହୋସ ହୋଇପଡ଼େ। କିଛି ସମୟ ପରେ ଯେତେବେଳେ ଜେସିର ଆଖି ଖୋଲେ ତ ଦେଖେ ତାର ସାମ୍ନାରେ କିଏ ଜଣେ ଠିଆ ହୋଇଛି, ଯିଏକି ବହୁତ ଅଜବ ଦେଖାଯାଉଥିଲା। ତାକୁ ଦେଖି ଜେସି ବହୁତ ଡରିଯାଏ, କିନ୍ତୁ ଜେସି ଭାବେ ଏହା ମଧ୍ୟ ତାର ଇମାଜିନେସନ୍ ହୋଇପାରେ ଆଉ ତାକୁ ଲାଗେ ଇଏ ରିଅଲ୍ ନୁହେଁ। ତାପରେ ସେ ବ୍ୟକ୍ତି ଜଣକ ଜେସିର ପାଖକୁ ଆସେ ଆଉ ଏକ ବ୍ୟାଗ୍ ଖୋଲିକି ଦେଖାଏ, ସେଥିରେ କେବଳ ହାଡ଼ ଆଉ ଗହଣା ଥାଏ। ଏସବୁ ଦେଖିବା ପରେ ଜେସିକୁ ରିଅଲ୍ ଲାଗେ ନାହିଁ, ପୁଣି ଥରେ ସେ ଶୋଇପଡ଼େ। କିଛି ସମୟ ପରେ ଜେସିର ଚେତା ଫେରି ଆସେ, ତାପରେ ସେ ଦେଖେ ତା ପାଖରେ ଇମାଜିନାରୀ ଜେରାଟ ଠିଆ ହୋଇଥାଏ। ସେ ଜେସିକୁ କୁହେ, ଆଜି ରାତି ସେ ଯେଉଁ ବ୍ୟକ୍ତିକୁ ଦେଖିଲା ଇମାଜିନାରୀ ନୁହେଁ, ବରଂ ସେ ସତ ଥିଲା ଆଉ ସେ ଜଣେ ମନଷ୍ଟାର, ତାକୁ ଲୋକ ମୁନ୍ ନାଇଟ୍ ମ୍ୟାନ୍ ବୋଲି ମଧ୍ୟ କୁହନ୍ତି। ଏହା ଶୁଣିବା ପରେ ଜେସି ତାର ପିଲାଦିନ ଗୁଡ଼ିକ ଇମାଜିନ୍ କରିବାରେ ଲାଗେ। ବର୍ତ୍ତମାନର ସିନ୍ ଫ୍ଲାସବ୍ୟାକ୍ ଆଡ଼କୁ ଚାଲିଯାଏ ଆଉ ଏଠାରେ ଆମେ ଛୋଟ ଜେସିକୁ ଦେଖୁ, ତାର ବାପା ସହ ସମୁଦ୍ର କୂଳରେ ବସି ସୂର୍ଯ୍ୟଗ୍ରହଣ ଦେଖୁଥାଏ। ତାପରେ ଜେସିକୁ ତାର ବାପା କୋଳରେ ବସିବାକୁ କୁହନ୍ତି। ତାର ବାପାର କୋଳରେ ବସିବା ପରେ ତାର ବାପା ଜେସିର ବଡିକୁ ଫିଲ୍ କରି ତାର ହାତ ଗାଡ଼ି ଚଳାଇବା ଆରମ୍ଭ କରେ। ଘରକୁ ଆସିବା ପରେ ଜେସିର ବାପା କୁହନ୍ତି, ଆମ ମଧ୍ୟରେ ଯାହା ବି ଘଟିଲା ତାହା କେବଳ
तोर भूल थिला। ए सब कथा सुनिया परे जेसी डोरी जाए आउ से कुहे मु कहा को भी किछि कहिबि नै तोय मध्य कहा को किछि कहू नै। या परे फिल्म पुणी थोरे प्रेजेंट रे आसे आउ पुणी थोरे जेसी इमेजिन करू थाए। इमेजिनरी जेसी जेसी कुहे तुम्हें तुम ठार बड़ जेराल्ड को विवाह करथिल किंतु तुम्हें केबे मध्य ध्यान देना तुमको से केबे मध्य भल पा नथिला। जेराल्ड अनेक थर बिजनेस ट्रिप रो बहाना कर जेसी को चीट मध्य करथिला किंतु जेसी एसबू जानी मध्य से ताको ध्यान दे नथिला। पुणी इमेजिनरी जेसी जेराल्ड को कहे तुम्हें काली जेते बेले मूनलाइट मैन को देखिथिल ता सत नथिला किंतु जेते बेले जेसी फ्लैश रे देखे तार बड़ बड़ पाद चिन्ह पड़ीला। जेसी को लगे मूनलाइट मैन रियल अटे। तापर इमेजिनरी जेराल्ड जेसी पाखक आसे आउ कहे आज मूनलाइट मैन पुणी थे आसब आउ तुम आत्मा को सहित तो नहीं कि जीव किसी समय पर जो कुकुर जेराल्डर मांस खाऊला से पुणी थे जेसी पाखक आसे कारण जेराल्डर शरीर खराब हो जाता आउ से कुकुर फ्रेस मांस खावाक चाहूला। तेब से कुकुर जेसीर पाद को कामुड़ा चेष्टा करे किंतु जेसी तार पाद को मारी ताकु तोड़ी दिए। परे जेसी भाविबार लगे जदि से तार हाथ शिरा काटी दिए से अनेक रक्त बाहर आउ रक्त बहुत स्लिपरी होता है जहाद्वारा से बहुत सहजरे हैंडकप को हाथ रु बाहर करी कारण से सेल्फ रे रखि ग्लास को भांगी तार हाथ को काटी दिए। तापर जेसीर हाथ रु बहुत रक्त बाहर लगे तो तार हाथ रु स्लिप कर हैंडकप को बाहर करनीए। पुणी जेसी से हाथ साखने पड़ा चाबी को उठाई अन्य एक हाथ मध्य खोली निए। जेसी हैंडकप तो खोली नाला किंतु तार शरीर बहुत रक्त बही जाइला आउ से बहुत दिन धरी किसी खाई नथिला तेणु तार शरीर बहुत दुर्बल हो जाइला आउ से ही बेहोश हो जाए। ताको जिते बड़े होश आसे तो देखे तार सामने मूनलाइट मैन ठिया होई पर जेसी भाविबार लगे कि तार इमेजिनेसन आउ से उठिकी जाए मूनलाइट मैन पाखु आउ ताकु तार वेडिंग रिंग खोलिकी दे दिए। यापर जेसी तार घर को जीवापाई कार रे बसी सेठ जीवार लगे। रास्तार जीवा समय रे जेसी को संदेह हुए जे तार कार रो पछरे किए जणे बसी। जेसी पछ को चाहिकी देखे पछरे मूनलाइट मैन बसी। जेसी देखिबा संगे संगे बेहोश हो जाए आउ कार को नहीं एक गछरे धक्का मारि दिए। किछ समय पर आम देखु सेठार किछ लोक आसंती आउ जेसी को बंचांती। एमितिरे किछ मास बीती जाए जेपरी आम देखु जेसी कहता है कि सहित कौन है कि मन ना जेराल्डर मृत्यु पर जो टंका इन्सुरांस मिलता से टंकार से एक सेंटर आरंभ करे। जो पिलामाने छोटो बेले चाइल्ड अब्यूज़ सामना करने को पड़ूला से साय कै जेसी को एवं भी रात आसन थाए कारण मूनलाइट मैन भयानक स्वप्न बारंबार आसुए। किसी दिन पर पुलिस कर्मचारी मैंने आउट हाउस को जा सेठे खोजाखोजी करती किठार वेडिंग रिंग पाईपारती ना आउ ए जना पड़े जे जेसी जो जे मूनलाइट मैन को वेडिंग रिंग देता सत थिला। किछि मास पर जेसी एक न्यूजपेपर रे एमती एक लोक विषय पढ़े जे कि मरीवा लोकर कबर रु चोरी करूला। से व्यक्ति जनक अधिकांश पुरुष लोकर कबर रु ही हाड़गुड़ी चोरी करूला आउ ताकु एकाठी कर रखुला। एबे किसी दिन पर से व्यक्ति जीवंत तो लोक उपरे अटैक कला आउ ए से धरा पड़गला। एठार आम लोकों ठार् जानवाक पाऊ से व्यक्ति को अजब प्रकार रोग था आर मुंड फुली जाऊला गोड़ बड़ हो जाऊला। बर्तमान एर जना पड़े जे मूनलाइट मैन आउ कहीं नुहे से व्यक्ति जनक हिंसा आउ से दिन आउट हाउस जेसी को एथ मारे ना कारण जेसी जड़े महिला था से केवल पुरुष मान मारूला। यापर जेसी से कोर्ट रूम जाए जोटे से व्यक्तिर शुणा चलता सेठार जेसी से व्यक्ति को देखे आउ से व्यक्ति जेसी को देखे सेठे से कहे तुम्हें रियल नुहे कारण जेसी व्यक्ति को देखी कही। तापर जेसी से ही व्यक्ति पाखक आसे आउ से ही व्यक्ति मध्य सबुठ प्रथम तार बापा तार स्वामी आउ जेसी व्यक्ति को देखे। तापर जेसी कोर्ट रूम रु बाहर को आसे आउ से बहुत खुशी जना पड़ू थाए कारण से बहुत असुविधा रु मुक्त हो जाइछि। आउ फिल्म टी ए शेष हो जाए आपन को फिल्म रु एक्सप्लेनेशन केमिति लागिला कमेंट माध्यम जणैबाक बिल्कुल भी भूलिबे नै। आज पई एतिकी धन्यवाद।